ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܐܢܐ ܡܠܦܢܐ ܪܘܒܪܬ ܡܘܫܐ، ܒܚܙܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ، ܫܩܠܚ ܡܠܘܐܐ، ܡܦܠܚܬܐ ܕܕܝܠܝܬܐ، ܥܡܠܝܬܐ. ܐܗܐ ܡܠܘܐܐ ܒܚܙܝܬܘܢ ܓܘ ܦܐܬܐ ܕ12. ܝܠܘܦ̈ܐ ܚܒܝܒ̈ܐ، ܡܘܕܝ ܒܝܠܦܚ ܓܘ ܕܐܗܐ ܕܪܫܢ، ܝܥܢܝ ܓܘ ܕܐܗܐ ܡܠܘܐܐ، ܐܝܬܠܢ ܡܦܠܚܬܐ ܕܕܝܠܝܬܐ ܕܥܡܠܝܬܐ ܘܚܘܫܒܢܐ ܪܢܝܝܐ ܕܚܫܒܢܬ. ܝܥܢܝ ܕܐܟܝ ܡܦܠܚܚ ܕܝܠܝܬܐ ܕܥܡܠܝܬܐ. ܐܝܬܠܢ ܕܝܠܝܬܐ ܕܟܘܢܫܐ، ܕܝܠܝܬܐ ܕܦܠܚܬܐ، ܕܝܠܝܬܐ ܕܟܘܢܫܐ، ܘܕܝܠܝܬܐ ܕܫܚܠܦܬܐ. ܐܢܝ ܕܝܠܝܬܐ ܒܝܠܦܚ ܕܐܟܝ ܡܦܠܚܚ ܠܗܝ ܓܘ ܕܐܗܐ ܡܠܘܐܐ. ܐܝܬܠܢ ܐܫܟܚ ܠܟܘܢܫܐ ܪܢܝܐܝܬ ܡܘܦܠܚܐ ܕܝܠܝܬܐ ܕܟܢܫܬܐ. ܠܐܟܐ ܗܘܠܗ ܒܐܡܪܐ، ܒܥܝܢ ܡܦܠܛܬܝ ܟܘܢܫܐ ܕܐܢܝ ܡܢܝܢ̈ܐ ܪܢܝܐܝܬ، ܪܢܝܐܝܬ. ܠܐܟܐ ܗܘܠܗ ܗܝܠܠܢ 26 ܝܬܪ 28، ܕܪܝ ܠܗ ܓܘ ܩܫܬܐ، ܝܬܪ 4. ܐܚܢܝ ܐܢ ܝܬܚ ܝܥܒܕܚ ܠܗܝ ܝܬܪ ܐܢܝ ܡܢܝܢ̈ܐ، ܩܕܡ ܒܝܥܒܕܚ ܐܕܝܢܝ ܓܘ ܩܫܬܐ، ܚܪܬܐ ܒܝܙܚ ܠܐܝܐ ܐܚܪܬܐ، ܝܢ ܐܝܬܠܢ ܚܕܐ ܐܘܪܚܐ ܐܚܪܬܐ، ܕܝܠܝܬܐ ܕܟܘܢܫܐ، ܕܝܠܝܬܐ ܕܟܘܢܫܐ، ܝܥܢܝ ܘܝܡܨܢ ܡܫܚܠܦܢܗ، ܝܥܢܝ ܦܝܫܐ 26 ܡܦܠܛܢܐ ܠܒܪܝܐ ܕܩܫܬܐ، ܝܬܪ 28 ܝܬܪ 4. 28 ܝܬܪ 4. ܐܝܐ ܕܝܠܝܬܐ ܝܐܡܪܝ ܠܗ ܕܝܠܝܬܐ ܕܟܘܢܫܐ، ܕܝܠܝܬܐ ܕܟܘܢܫܐ. ܓܘ ܕܝܠܝܬܐ ܕܟܘܢܫܐ ܩܕܡ ܒܝܥܒܕܢ ܐܕܝܠܗ ܓܘ ܩܫܬܐ، 28 ܝܬܪ 4، 32 ܝܬܪ 26. ܘܒܝܥܒܕܢ ܝܬܪ 6، ܝܬܪ 2، 8، 2 ܝܬܪ 3، 5. ܦܠܛܐ ܠܝ 58. ܠܐܟܐ ܡܚܙܘܝܐ ܝܠܗ ܛܠܢ ܒܣ ܕܐܟܝ ܝܠܗ ܐܘܪܚܐ ܕܕܝܠܝܬܐ ܕܟܘܢܫܐ. ܝܥܢܝ ܡܫܚܠܦܬܐ ܐܢ ܡܢܝܢ̈ܐ ܕܝܢܐ ܓܘ ܩܫܬܐ. ܠܐܟܐ ܐܝܬ ܗܘܐ ܠܢ 26 ܝܬܪ 28 ܓܘ ܩܫܬܐ. ܠܐܟܐ ܡܫܘܚܠܦܐ ܠܢ 26 ܠܬܠܬܐ ܒܪܝܐ ܕܩܫܬܐ، ܡܘܬܐ ܠܢ 28 ܝܬܪ 4. 28 ܝܬܪ 4. ܝܢ ܐܝܬܠܢ ܚܕܐ ܐܘܪܚܐ ܐܚܪܬܐ، ܗܪ ܐܘ ܫܘܐܠܐ، ܗܪ ܐܘ ܫܘܐܠܐ، ܝܡܨܢ ܫܪܚ ܠܗ ܒܚܕܐ ܐܘܪܚܐ ܐܚܪܬܐ. 26 ܝܬܪ 28 ܝܬܪ 4. طبعا ܠܐܟܐ ܐܝܬܠܢ ܕܝܠܝܬܐ ܕܫܚܠܦܬܐ. ܠܐܟܐ ܒܝܥܒܕܢ ܒܚܕܐ ܐܘܪܚܐ ܐܚܪܬܐ، ܒܝܐܡܪܢ ܫܘܐ 26 ܝܬܪ 4. ܡܥܒܪܢ 4 ܓܘ ܩܫܬܐ ܡܢ 26 ܝܬܪ 8. 28. ܠܐܟܐ ܝܠܘܦ̈ܢ ܚܒܝܒ̈ܐ ܡܘܦܠܚ ܠܢ ܬܪܝ ܕܝܠܝܬ̈ܐ ܡܢ ܚܕܕܐ. ܡܘܦܠܚ ܠܢ ܬܪܝ ܕܝܠܝܬ̈ܐ ܡܢ ܚܕܕܐ. ܐܝ ܩܕܡܝܬܐ ܝܠܗ ܕܟܘܢܫܐ ܕܪܝ ܠܝ ܓܘ ܩܫܬܐ، ܘܐܝ ܐܚܪܬܐ ܕܝܠܝܬܐ ܕܫܚܠܦܬܐ، ܒܫܘܚܠܦ ܠܝ. ܕܝܠܝܬܐ ܕܫܚܠܦܬܐ. ܠܐ ܢܫܘܬܘܢ، ܕܝܠܝܬܐ ܕܫܚܠܦܬܐ ܡܨܚ ܡܦܠܚܚ ܠܗ ܡܢ ܟܘܢܫܐ ܘܡܢ ܥܘܦܦܐ ܒܠܚܘܕ، ܒܣ ܕܝܠܝܬܐ ܕܫܚܠܦܬܐ، ܝܥܢܝ ܡܫܚܠܦܬܐ ܕܕܘܟܢ̈ܐ ܕܡܢܝܢ̈ܐ، ܝܡܨܚ ܡܦܠܚܚ ܠܗ ܡܢ ܟܘܢܫܐ، ܡܢ ܝܬܝܪ، ܘܡܢ ܥܘܦܦܐ ܒܠܚܘܕ. ܝܥܢܝ ܠܐ ܡܨܢ ܐܢܐ ܕܝܠܝܬܐ ܕܫܚܠܦܬܐ ܡܦܠܚܢܗ ܡܢ ܦܠܚ ܘܡܦܠܚܢܗ ܡܢ ܒܨܪ، ܠܐ ܗܘܝܐ. ܕܝܠܝܬܐ ܕܫܚܠܦܬܐ ܡܨܚ ܡܦܠܚܚ ܠܗ ܒܠܚܘܕ ܡܢ ܟܘܢܫܐ ܘܡܢ ܥܘܦܦܐ. ܘܠܐܟܐ ܝܐܡܪܢ 26 ܝܬܝܪ 4 ܝܠܗ 30 ܝܬܝܪ 28، ܦܝܫܐ ܠܝ 58. ܗܪ ܗܘ ܦܘܢܝܐ ܦܠܛ. ܒܣ ܡܚܙܘܝܐ ܝܠܗ ܛܠܢ ܕܝܠܝܬܐ. ܝܣܚ ܠܚܕ ܛܘܦܣܐ ܐܚܪܢܐ. ܐܝܬܠܢ ܡܦܠܚ ܚܘܫܒܢܐ ܪܢܝܐ ܕܡܫܟܚܬ 6 ܒܝܬ 7 ܒܝܬ 5. ܫܪܐ. ܠܐܟܐ ܝܠܗ ܒܐܡܪܐ ܡܦܠܚ ܚܘܫܒܢܐ ܪܢܝܐ ܕܡܫܟܚܬ ܫܒܝܘܬܐ. ܝܥܢܝ ܥܒܕ ܠܗ ܝܠܗ ܪܢܝܐܝܬ، ܥܒܕ ܠܗ ܝܠܗ ܒܣܘܪܗܒܐ، ܥܒܕ ܠܗ ܥܠ سريعية. 6 ܒܝܬ 7 ܒܝܬ 5. ܡܐܟ ܕܐܡܝܪܝ ܩܐܠܘܟܘܢ، ܐܚܢܝ ܡܕܡ ܕܝܠܗ ܒܝܬ ܘܒܝܬ، ܒܝܬܚ ܒܝܬ ܡܢ ܐܝܕܐ ܕܝܡܝܢܐ. ܐܝ ܩܕܡܝܬܐ. ܝܥܢܝ 6 ܒܝܬ 7. ܒܣ ܩܡܘ ܒܥܒܕܚ ܠܗ ܗܕܟܐ ܙܚܡܬ، ܥܒܕܚ ܠܗ ܒܣܢܝܐ ܩܐܠܢ ܡܦܠܚܚ ܕܝܠܝܬܐ ܕܫܘܚܠܦܐ. ܝܥܢܝ ܡܫܚܠܦܚ ܠܗ ܕܘܟܐ ܕܡܢܝܢ̈ܐ. ܝܐܡܪܢ 6 ܒܝܬ 5 ܒܝܬ 7. ܩܡܘܕܝ ܝܘܢ ܥܒܕܐ ܠܗ ܐܝܐ؟ ܣܒܒ ܐܢ ܝܐܡܪܢ 6 ܒܝܬ 5 ܝܠܗ 30. ܒܣܢܝܐ ܝܠܗ ܩܐܠܝ. ܒܝܬ 7، ܣܝܦܪܨܠܐ، 3 ܒܝܬ 7، 21. 210، ܐܝܐ ܕܝܠܝܬܐ ܝܠܗ ܕܝܠܝܬܐ ܕܫܚܠܦܬܐ. ܕܝܠܝܬܐ ܕܫܚܠܦܬܐ. ܫܚܠܦܬܐ ܕܫܘܦܐ ܕܡܢܝܢ̈ܐ. ܗܘܠܗ ܗܝܠܢ ܓܘ ܕܐܘܐ ܛܘܦܣܐ 9 ܒܝܬ 25 ܒܝܬ 2. ܡܐܟ ܝܕܥܚ ܝܠܘܦܢ ܚܒܝܒ̈ܐ، ܐܝ ܥܡܠܝܬܐ ܕܗܘܝܐ ܓܘ ܩܫܬܐ ܠܙܡ ܐܝܐ ܥܒܕܚ ܩܕܡܝܐ. ܐܝ ܥܡܠܝܬܐ ܕܗܘܝܐ ܓܘ ܩܫܬܐ ܠܙܡ ܐܝܐ ܥܒܕܚ ܩܕܡܝܐ. ܒܣ ܐܢ ܐܢܐ ܠܐܟܐ ܐܡܝܪܝ 9 ܒܝܬ 25، ܚܕܟܡܐ ܒܚܙܝܐ ܝܠܘܦܐ ܙܚܡܬܘܬܐ ܓܘܗ ܗܠ ܡܦܠܛ ܠܗ ܦܠܛܐ. ܩܡܘ ܠܐ ܡܫܚܠܦܢܗ؟ ܩܡܘ ܠܐ ܡܫܚܠܦܢܗ؟ ܕܝܐܡܪܢ 9 ܦܠܛܢܗ ܒܝܬ 25 ܒܝܬ 2. ܠܐܟܐ ܡܘܦܠܚ ܠܝ ܕܝܠܝܬܐ ܕܟܘܢܫܐ. ܕܝܠܝܬܐ ܕܟܘܢܫܐ ܝܥܢܝ ܕܝܠܝܬܐ ܕܟܢܫܬܐ. ܕܪܐ ܠܝ 25 ܘ2 ܓܘ ܩܫܬܐ. ܩܡܘ؟ ܕܪܐ ܠܝ 25 ܘ2 ܓܘ ܩܫܬܐ، ܐܢܝ ܒܥܒܕܢ ܩܕܡܝܐ ܟܘܢܫܐ. ܐܢ ܬܪܝ ܒܥܒܕܢ ܩܕܡܝܐ. 25 ܒܝܬ 2 ܝܠܗ 50. ܗܕܟܐ ܒܣܢܝܐ ܩܐܠܝ. ܗܕܟܐ ܒܣܢܝܐ. 25 ܒܝܬ 2، 50 ܒܝܬ 9، ܘܠܐܟܐ ܒܝܡܢ ܣܝܦܪܨܠܐ ܘ9 ܒܝܬ 5، 45. 450. ܐܝܐ ܟܠܗ ܥܒܕܚ ܠܗ ܩܕ ܗܘܝܐ ܣܢܝܐ ܐܘܪܚܐ ܒܣܢܝܐ ܘܒܣܘܪܗܒܐ. ܘܡܨܬ ܡܦܠܚܬ ܚܘܫܒܢܐ ܪܢܝܐ ܕܠܐ ܡܦܠܚܬܐ ܕܩܢܝܐ. ܕܠܐ ܡܦܠܚܬܐ ܕܩܢܝܐ ܓܘ ܫܪܝܬܐ ܕܗܕܟܐ ܫܘܐܠ̈ܐ. ܡܦܠܚܬ ܕܝܠܝܬܐ. ܡܨܚ ܡܦܠܚܚ ܓܘ ܦܠܝܓܘܬܐ ܚܘܫܒܢܐ ܪܢܝܐ ܕܦܠܚܬ. ܚܘܫܒܢܐ ܪܢܝܐ ܕܦܠܚܬ 369 ܦܠܚ 4. ܒܠܟܐ ܪܒܐ ܝܠܘܦ̈ܐ ܒܚܙܝ ܠܗ ܡܢܝܢܐ ܓܘܪܐ، ܘܠܙܡ ܥܒܕܚ ܠܗ ܦܠܚ ܪܚܬܐ. ܒܣ ܐܚܢܝ ܡܦܠܚܚ ܕܝܠܝܬܐ ܕܦܠܝܓܘܬܐ ܝܥܢܝ ܦܠܓܬܐ، ܝܢ ܡܢܝܢܐ ܦܬܚܚ ܠܗ ܡܚܕܕܐ. ܐܘܐ ܡܢܝܢܐ ܦܟܟܚ ܠܗ ܡܚܕܕܐ، ܫܩܠܚ ܠܗ ܡܚܕܕܐ. ܒܐܡܪܚ 369. 369 ܐܬܝܐ ܝܠܗ ܡܢ 360 ܝܬܪ 36. طبعا ܡܢܝܢܐ ܦܬܚ ܠܗ ܡܚܕܕܐ. 369 ܩܡ ܦܬܚܚ ܠܗ، ܩܡ ܥܒܕܚ ܠܗ ܬܪܝ ܩܛܥ̈ܐ، ܥܒܕ ܠܢ 360 ܝܬܪ 36. ܐܝܐ ܟܠܗ ܡܦܠܚܚ ܠܗ ܪܢܝܐܝܬ. ܩܡܘܕܝ؟ ܩܕ ܗܘܝܐ ܒܘܫ ܣܢܝܐ ܩܐܠܢ. ܬܪܝ ܡܢܝܢ̈ܐ ܒܥܒܕܢ ܠܗ ܦܠܚ ܐܪܒܥܐ. 360 ܦܠܚ ܐܪܒܥܐ ܫܘܐ 90. ܘܚܪܬܐ ܒܐܡܪܢ 36 ܦܠܚ ܐܪܒܥܐ ܘܫܘܐ 90. ܩܐ ܗܕܟܐ ܚܘܕ ܠܗ ܪܢܝܐܝܬ ܡܢܝܢܐ ܦܬܚܐ ܠܗ ܡܚܕܕܐ، ܘܚܪܬܐ ܒܐܡܪܢ 90 ܝܬܪ ܫܘܐ 99. ܝܥܢܝ ܠܐܟܐ 369 ܦܠܚ ܐܪܒܥܐ ܫܘܐ 99. ܘܡܨܬ ܡܦܠܚܬ ܐܘܪܚܐ ܝܪܝܟܬܐ، ܒܣ ܐܚܢܝ ܡܠܘܐܐ ܕܝܢ ܝܠܗ ܡܦܠܚܬܐ ܕܕܝܠܝܬ̈ܐ ܕܥܡܠܝܬ̈ܐ، ܝܥܢܝ ܐܦ ܐܝܐ ܝܠܗ ܚܕ ܡܢ ܕܝܠܝܬ̈ܐ ܕܥܡܠܝܬ̈ܐ ܦܠܚܬܐ ܕܡܢܝܢܐ. ܐܕܝܐ ܝܠܘܦ̈ܐ ܒܐܙܠܚ ܠܫܪܝܬܐ ܕܫܘܐܠܐ ܓܘ ܦܬܐ ܕ14. ܕܘܪܫܐ ܡܨܘܒܐ. ܡܦܠܚ ܚܘܫܒܢܐ ܪܢܝܝܐ ܕܡܫܟܚܬ ܫܘܝܘܬܐ ܕܟܠ ܟܡܝܘܬܐ، ܐܝܢܐ ܓܘ ܦܬܐ ܕ14. ܠܐܟܐ ܐܝܬܠܢ ܕܐܪܒܥܐ، 45 ܝܬܪ 9 ܝܬܪ 15. ܠܐܟܐ ܐܝܬܠܢ 45 ܝܬܪ 9 ܝܬܪ 15. ܐܡܪ ܠܢ ܝܠܗ ܡܦܠܚ ܚܘܫܒܢܐ ܪܢܝܝܐ. ܡܦܠܚ ܚܘܫܒܢܐ ܪܢܝܝܐ. ܐܢܐ ܡܦܠܚܢ ܚܘܫܒܢܐ ܪܢܝܝܐ. ܠܐܟܐ ܡܢ ܝܬܪ ܝܥܒܕܢ ܕܝܠܝܬܐ ܕܟܘܢܫܐ ܘܕܝܠܝܬܐ ܕܫܚܠܦܬܐ. 45 ܝܬܪ 15 ܝܬܪ 9. ܩܡܘܕܝ ܢܕܪܐ ܠܗ 45 ܘ15؟ ܣܒܒ ܠܐܟܐ ܦܠܛܐ ܠܝ 60 ܝܬܪ 9، 69. ܒܟܠ ܣܢܝܐ ܒܥܒܕܢ ܦܠܚ ܟܘܢܫܐ. ܒܟܠ ܣܢܝܐ ܒܥܒܕܢ ܟܘܢܫܐ. ܐܝܬܠܢ ܕܚܡܫܐ. ܝܢ ܦܚܠܬܐ ܐܙܠܚ ܠܕܐܫܬܐ. 9 ܒܝܬ 36. ܠܐܟܐ ܐܝܬܠܢ ܒܝܬ. ܒܝܬ. ܡܨܢ ܡܦܠܚܢ ܐܘܪܚܐ ܦܠܝܬܐ ܕܐܘܐ ܡܢܝܢܐ. ܝܥܢܝ ܒܐܡܪܢ 9 ܒܝܬ. ܐܟܐ ܐܝܬܠܢ ܐܫܬܐ ܝܬܪ 9 ܒܝܬ 30. ܩܕ ܠܐ ܢܫܚ ܐܝܐ ܝܠܗ 30، ܠܐ ܐܡܪܚ ܠܗ ܒܝܬ ܬܠܬܐ. 9 ܒܝܬ ܐܫܬܐ، 54، ܝܬܪ 9 ܒܝܬ 30، 270. ܟܡܐ ܦܠܛܐ ܠܢ ܐܢ ܥܒܕܚ ܠܗ ܝܬܪ؟ 324. 324. طبعا ܠܐ ܢܫܝܬܘܢ ܠܐܟܐ 36، ܩܡ ܦܬܚܚ ܠܗ ܡܚܕܕܐ، ܥܒܝܕܐ ܠܢ ܐܫܬܐ ܝܬܝܪ 30. ܘܬܫܥܐ ܥܒܝܕܐ ܠܢ ܒܝܬ ܬܪܝ. ܬܫܥܐ ܥܒܝܕܐ ܠܢ ܒܝܬ ܬܪܝ. ܐܝܬܠܢ ܕ19. 19، ܐܝܬܠܢ 24 ܒܝܬ ܫܒܥܐ. 24 ܒܝܬ ܫܒܥܐ. ܗܪ ܗܘ ܡܢܕܝ ܝܠܗ ܝܠܘܦܢ ܚܒܝܒ̈ܐ، ܗܪ ܗܘ ܡܢܕܝ ܝܠܗ، ܝܐ ܡܨܚ ܡܫܚܠܦܚ ܠܗ ܣܒܒ ܐܡܪܝ ܕܝܠܝܬܐ ܕܫܚܠܦܬܐ ܓܘ ܥܘܦܦܐ ܘܓܘ ܟܘܢܫܐ ܗܘܝܐ، ܒܐܡܪܢ ܫܒܥܐ ܒܝܬ، ܠܐܟܐ ܐܝܬܠܢ ܐܪܒܥܐ ܝܬܝܪ ܫܒܥܐ ܒܝܬ 20. ܫܒܥܐ ܒܝܬ ܐܪܒܥܐ 28، ܝܬܝܪ ܫܒܥܐ ܒܝܬ 20، 140. ܘܦܠܛܐ ܠܝ 168. ܐܕܝܐ ܝܠܘܦܢ ܚܒܝܒ̈ܐ، ܡܨܚ ܐܙܠܚ ܠܚܕ ܡܠܘܐܐ ܐܚܪܢܐ، ܝܠܗ ܓܘ ܦܐܬܐ ܕ16، ܝܠܗ ܓܘ ܦܐܬܐ ܕ16. ܦܬܘܚܘܢ ܡܢܝ. ܝܠܗ ܚܝܠܐ، ܡܠܘܐܐ، ܝܠܗ ܚܝܠܐ. ܘܐܝܬܠܢ ܚܫܚܬܐ، ܝܠܗ ܚܝܠܐ، ܝܠܗ ܐܣܐ، ܝܠܗ ܐܣܣܐ. ܕܝܐ ܡܠܘܐܐ ܕܝܢ ܚܝܠܐ. ܒܐܡܪܐ ܝܠܗ ܕܐܟܝ ܒܝܠܦܬ ܟܬܒܬ ܡܢܝܢܐ ܥܠ ܨܘܪܬܐ ܕܚܝܠܐ. ܕܐܟܝ ܡܨܬ ܟܬܒܬ ܡܢܝܢܐ ܓܘܪܐ ܥܠ ܨܘܪܬܐ ܕܚܝܠܐ. ܘܐܢܝ ܡܢܝܢ̈ܐ ܝܢܐ ܡܢܝܢ̈ܐ ܓܘܪ̈ܐ، ܡܐܟ ܕܐܝܬܠܢ 100، ܐܠܦ̈ܐ، 100 ܐܠܦ̈ܐ. ܕܐܟܝ ܡܨܚ ܟܬܒܚ ܠܗ ܒܡܦܠܚܬܐ ܕܚܝܠܐ؟ ܠܐܟܐ ܚܝܠܐ ܒܐܡܪܐ ܝܠܗ ܚܒܫ ܥܠ ܐܣܣܐ ܘܐܣܐ. ܐܣܣܐ ܝܠܗ ܥܒܘܕܐ ܕܦܐܫ ܬܢܝܐ، ܐܣܐ ܝܠܗ ܪܡܙ ܥܠ ܡܢܝܢܐ ܕܓܘܗ ܦܐܫ ܬܢܝܐ. ܝܐܡܪܚ ܐܣܣܐ ܕܐܝܐ 100 ܐܠܦ̈ܐ ܝܠܗ 10. ܐܬܝܬܐ ܝܠܗ ܡܢ 10. ܒܣ 10 ܟܡܐ ܓܗ̈ܐ ܝܠܗ ܥܒܝܕܬܐ ܒܝܬ؟ ܒܝܬ 10، ܒܝܬ 10، ܒܝܬ 10، ܒܝܬ 10. ܐܝܐ ܝܠܗ ܡܥܢܝܐ ܕܝܗ 100 ܐܠܦ̈ܐ ܐܬܝܬܐ ܝܠܗ 10 ܒܝܬ 10 ܒܝܬ 10 ܒܝܬ 10 ܒܝܬ 10. ܐܝܐ ܚܕܐ ܐܘܪܚܐ ܐܚܪܬܐ ܕܟܬܒܬܐ ܕ100 ܐܠܦ̈ܐ، ܝܢ ܝܐ ܡܨܢ ܟܬܒܢܗ ܒܐܘܪܚܐ ܕܐܣܐ ܘܐܣܣܐ، ܒܐܡܪܢ 10 ܐܣܐ 5. ܠܐ ܢܫܘܬܘܢ، ܐܘܐ ܝܠܗ ܐܣܣܐ، ܘܐܘܐ ܝܠܗ ܐܣܐ. ܝܥܢܝ ܐܝܐ 10 ܟܡܐ ܚܝܠܐ ܐܝܬܠܗ؟ ܐܝܬܠܗ 5. ܪܒܐ ܝܠܘܦ̈ܐ ܢܦܠܝ ܓܘ ܦܘܕܐ ܝܢ ܢܦܠܝ ܓܘ ܓܠܛܐ، ܒܐܡܪܝ 10 ܒܝܬ 5. ܐܘܐ ܝܠܗ ܓܠܛܐ. 10 ܐܣܐ 5 ܡܥܢܝܐ ܕܝܗ، 10 ܡܚܝܬܐ ܚܡܫܐ ܓܗ̈ܐ، ܒܝܬ ܗܪܓܢܐ ܕܝܗ، ܒܝܬ 10، 10، ܒܝܬ 10، ܒܝܬ 10، ܒܝܬ 10، ܒܝܬ 10. ܕܝܗ ܐܝܬܠܢ ܓܘ ܛܘܦܣܐ ܩܕܡܝܐ، ܐܫܟܚ ܫܘܝܘܬܐ 2 ܐܣܐ 4، 4 ܐܣܐ 2، 6 ܐܣܐ 3. ܠܐܟܐ ܐܝܬܠܢ 2 ܐܣܐ 4. ܡܘ ܝܠܗ ܡܥܢܝܐ ܕܝܗ؟ ܡܚܡܪܝ ܚܕܐ ܓܗܐ ܐܚܪܬܐ ܝܠܘܦܢ ܚܒܝܒܐ، ܠܐ ܢܦܠܬ ܓܘ ܕܐܘܐ ܓܠܛܐ، ܟܬܒܬ 2 ܒܝܬ 4. ܐܘܐ ܝܠܗ ܓܠܛܐ. ܐܝܐ ܠܐ ܝܠܗ ܡܥܢܝܐ ܕܝܗ 2 ܒܝܬ 4. 2 ܐܣܐ 4، ܡܥܢܝܐ ܕܝܗ 2 ܒܝܬ 2 ܒܝܬ 2 ܒܝܬ 2، ܐܪܒܥ ܓܗ̈ܐ. ܘܐܢܝ ܐܡܪܝ ܠܗ ܥܒܘܕ̈ܐ ܬܢܝ̈ܐ. ܥܒܘܕ̈ܐ ܬܢܝ̈ܐ. ܟܡܐ ܓܗ̈ܐ ܒܬ ܬܢܚ ܠܗ ܥܒܘܕܐ؟ ܒܐܙܚ ܠܐܣܐ ܝܠܗ 4، ܒܬ ܬܢܚ ܠܗ ܐܪܒܥ ܓܗ̈ܐ. ܝܐܡܪܝ ܠܗ ܥܒܘܕ̈ܐ ܬܢܝ̈ܐ. ܘܛܠܒܐ ܝܠܗ ܡܢܢ ܐܫܟܚ ܠܫܘܝܘܬܐ، ܝܥܢܝ ܠܙܡ ܡܦܠܛܢ ܟܡܐ ܝܠܗ. ܠܙܡ ܦܠܛܐ ܝܕܥܢ ܟܡܐ ܝܠܗ، ܫܘܝܘܬܐ ܕܝܗ ܟܡܐ ܝܠܗ. ܒܝܥܒܕܢ ܥܘܦܦܐ 2 ܒܝܬ 2، 4 ܒܝܬ 2، 8 ܒܝܬ 2، 16. ܝܥܢܝ 2 ܐܣܐ 4 ܫܘܐ 16. ܐܝܐ ܩܡ ܦܠܛܢ ܫܘܝܘܬܐ ܕܝܗ. ܕܝܙܢ 4 ܐܣܐ 2، 4 ܒܝܬ 4. ܥܒܘܕ̈ܐ ܬܢܝ̈ܐ، 4 ܩܡ ܬܢܚ ܠܗ ܬܪܝ ܓܗ̈ܐ. 4 ܐܣܐ 2 ܝܥܢܝ 4 ܒܝܬ 4. ܘ4 ܒܝܬ 4 ܫܘܐ 16. ܘܐܝܬܠܢ 6 ܐܣܐ 3، 6 ܐܣܐ 3. ܝܥܢܝ ܚܝܠܐ ܕܝܗ، ܚܝܠܐ ܕܝܗ ܝܠܗ ܬܠܬܐ ܓܗ̈ܐ. ܚܝܠܐ ܕܝܗ ܝܠܗ ܬܠܬܐ ܓܗ̈ܐ. ܒܐܡܪܢ 6 ܒܝܬ 6 ܒܝܬ 6 ܘܫܘܐ 216. ܕܝܗ ܐܝܬܠܢ ܚܝܠܐ ܩܕܡܝܐ، ܚܝܠܐ ܩܕܡܝܐ ܕܡܢܝܢܐ، ܝܥܢܝ ܐܢ ܗܘܝܬ ܠܗ ܚܕ ܚܝܠܐ، 6 ܐܣܐ 1. ܚܝܠܐ ܕܝܗ ܝܠܗ ܗܪ 1، ܦܝܫܐ ܗܪ 6. 9 ܐܣܐ 1، ܗܪ ܦܝܫܐ 9. ܘܚܕ ܡܢܕܝ ܐܚܪܢܐ ܐܢܢܩܝܐ ܝܠܗ ܕܝܕܥܝܬܘܢ ܝܠܘܦ̈ܢ ܚܒܝܒ̈ܐ، ܐܝܡܢ ܕܗܘܐ ܚܝܠܐ ܕܡܢܝܢܐ 0، ܝܥܢܝ ܡܚܕܝ ܠܗ 5 ܐܣܐ 0، ܠܐ ܢܫܘܬܘܢ ܐܝܐ ܦܝܫܐ 1. ܐܝܡܢ ܕܗܘܐ ܚܝܠܐ ܕܡܢܝܢܐ ܕ9 0، ܦܐܫ 1. ܚܝܠܐ ܕܡܢܝܢܐ ܕ10، ܐܢ ܗܘܐ 0، ܝܐܡܪܚ 10 ܐܣܐ 0 ܫܘܐ 1. ܝܥܢܝ ܟܠ ܡܢܝܢܐ ܕܗܘܝܬ ܠܢ ܚܝܠܐ ܕܝܗ 0، ܐܘܐ ܦܐܫ 1. ܝܠܘܦ̈ܢ ܚܒܝܒ̈ܐ، ܓܘ ܦܐܬܐ ܕ17 ܐܝܬܠܢ ܕܘܪܫܐ، ܐܙܚ ܫܪܚ ܕܘܪܫܐ. ܒܐܡܪܐ ܝܠܗ ܡܝܕܥ ܕܐܟܝ ܒܟܬܒܬ 6 ܒܝܬ 6 ܒܝܬ 6 ܥܠ ܨܘܪܬܐ ܕܚܝܠܐ. ܫܘܐܠܐ 2. 6 ܒܝܬ 6 ܒܝܬ 6 ܥܠ ܨܘܪܬܐ ܕܚܝܠܐ. ܠܐ ܝܠܗ ܒܐܡܪܐ ܟܡܐ ܝܠܗ ܫܘܝܘܬܐ. ܠܐ ܝܠܗ ܛܠܒܐ ܡܢܢ ܫܘܝܘܬܐ. ܒܣ ܛܠܒܐ ܝܠܗ ܡܢܢ ܟܬܒܢ ܒܨܘܪܬܐ ܕܚܝܠܐ، ܘܚܝܠܐ ܗܕܟܐ ܒܟܬܒ، ܐܫܬܐ، ܟܡܐ ܓܗ̈ܐ ܝܠܗ ܬܢܝܐ، ܬܢܝܐ ܝܠܗ ܬܠܬܐ ܓܗ̈ܐ، ܚܕ، ܬܪܝ، ܬܠܬܐ. ܦܝܫܐ ܐܫܬܐ ܐܣܐ ܬܠܬܐ. ܐܫܬܐ ܐܣܐ ܬܠܬܐ. ܝܙܚ ܕܘܪܫܐ ܡܨܘܒܐ. ܟܬܘܒ ܠܥܒܘܕܐ ܫܘܝܐ. ܟܬܘܒ ܠܥܒܘܕܐ ܫܘܝܐ. ܐܫܟܚ ܠܫܘܝܘܬܐ. ܠܐܟܐ ܛܠܒܐ ܝܠܗ ܡܢܢ ܟܬܒܚ ܠܥܒܘܕܐ ܫܘܝܐ ܘܐܫܟܚ ܠܫܘܝܘܬܐ، ܡܦܠܛܚ ܠܗ ܦܠܛܝܗܝ ܐܬܠܬܐ. ܬܪܝ ܐܣܐ ܬܠܬܐ. ܬܪܝ ܐܣܐ ܬܠܬܐ، ܡܘ ܝܠܗ ܡܥܢܝܐ ܕܝܗ؟ ܝܥܢܝ ܬܪܝ ܒܝܬ ܬܪܝ ܒܝܬ ܬܪܝ. ܝܥܢܝ ܬܠܬܐ ܓܗ̈ܐ ܐܝܐ ܬܪܝ ܗܘܠܗ ܬܢܝܐ ܠܗ ܘܦܝܫܐ ܠܢ ܬܡܢܝܐ. ܝܙܚ ܕܐܪܒܥܐ، ܚܡܫܐ ܐܣܐ ܬܪܝ. ܡܐܟ ܕܐܡܝܪܝ ܝܠܘܦܢ ܚܒܝܒ̈ܐ، ܚܕܐ ܓܗܐ ܐܚܪܬܐ ܒܬ ܬܢܢܗ، ܠܐ ܝܡܪܘܬܘܢ ܚܡܫܐ ܒܝܬ ܬܪܝ. ܠܐ ܝܡܪܘܬܘܢ ܚܡܫܐ ܒܝܬ ܬܪܝ. ܐܝܐ ܡܥܢܝܐ ܕܝܗ ܚܡܫܐ ܒܝܬ ܚܡܫܐ. ܘܫܘܐ 25. ܐܝܬܠܢ ܕܚܡܫܐ، ܬܠܬܐ ܐܣܐ ܐܪܒܥܐ. ܬܠܬܐ ܐܣܐ ܐܪܒܥܐ. ܬܠܬܐ ܒܝܬ ܬܠܬܐ ܒܝܬ ܬܠܬܐ ܒܝܬ ܬܠܬܐ. ܘܫܘܐ. ܠܐܟܐ ܬܠܬܐ ܒܝܬ ܬܠܬܐ ܬܫܥܐ، ܬܫܥܐ ܒܝܬ ܬܠܬܐ 27، 27 ܒܝܬ ܬܠܬܐ 81. ܝܥܢܝ ܝܡܨܝܬ ܝܡܪܬ ܬܠܬܐ ܒܝܬ ܬܠܬܐ ܬܫܥܐ، ܒܝܬ ܬܠܬܐ ܒܝܬ ܬܠܬܐ ܬܫܥܐ، ܦܝܫܐ ܠܢ 81. ܗܠܒܬ ܝܠܘܦܢ ܚܒܝܒ̈ܐ ܝܕܥܝܬܘܢ ܓܢܘܟܘܢ ܗܕܟܐ ܥܕܢܐ ܐܩܬܐ ܝܠܗ، ܘܗܠ ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ درشة. ܒܚܝܠܐ ܕܐܠܗܐ ܒܬ ܬܦܩܚ ܓܘ ܚܕ درشة ܚܕܬܐ. ܬܗܘܝܬܘܢ ܒܣܝܡ̈ܐ ܪܒܐ.